ແຄ່ວ່າຮູ້ລົມເຂົ້າຮູ້ລົມອອກ ກັບມີອາການປີຕິໄດ້ ນີ້ເລີຍເອີ້ນວ່າຊານ. ເຮົາກໍອາໄສຄ່ອຍໆຝຶກໄປເລື້ອຍໆ ຝຶກໄປ ຝຶກໄປ ອາໄສເວລາ ມັນກໍເປັນທຳມະດາລະ ກະເພາະວ່າເຮົາຝຶກ ເຮົາຮຽນ ເຮົາຮູ້ ຮຽນຮູ້ ມັນກໍມີຜິດໝັ້ງຖືກໝັ້ງ ແຕ່ວ່າປະສົບການຄວາມຈິງຂອງເຮົາເອງລະຊິເປັນຕົວສອນເຮົາເອງ. ເຮົາຊິຈັບທາງໃດກໍຈັບທາງ ເພາະວ່າປະສົບການເຮົາເອງ. ຜູ້ເປັນຄູເປັນອາຈານເພິ່ນກະແຄ່ແນະນຳໃຫ້ຊື່ໆ. ຕອນນີ້ຈັບທາງຖືກແລ້ວ ມັນກໍຮູ້ຈັກເອງດອກ. ອໍ ອັນນີ້ຄືຊານ ຊົງຊານເປັນແບບນີ້ ຊົງຊານ ຈະເລີນຊານອັນດຽວກັນ ຫຼື ເປັນຜູ້ມີສະຕິຮູ້ຢູ່ກັບລົມຫາຍໃຈເຂົ້າອອກ ຕະຫຼອດທັງມີອາການປີຕິພ້ອມ ຮູ້ສິ່ງທີ່ເພິ່ນແນະວ່າຈິດຕັ້ງໝັ້ນຄືຫຍັງ ແປວ່າສະມາທິ ສະມາທິແປວ່າຈິດຕັ້ງໝັ້ນ ແລ້ວຕັ້ງໄວ້ໃສ ເຮົາກໍຫາທີ່ຕັ້ງ.